ܚܕ ܬܪܝ ܬܠܬܐ، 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 ܚܕ ܬܪܝ ܬܠܬܐ. ܪܒܝ ܣܘܣܢܐ، ܫܠܡܐ ܥܠܘܟܘܢ. ܪܒܝ ܣܘܣܢܐ ܝܠܗ ܡܕܒܪܢܬܐ ܕܐܗܐ ܡܕܪܫܬܐ ܩܕ ܝܠ̈ܐ ܙܥܘܪ̈ܐ ܝܢܐ ܒܝܠܦܐ ܝܢܐ ܪܩܕܐ ܘܙܡܪ̈ܐ. ܡܢ ܡܝܩܪܬܐ ܣܘܣܢܐ ܒܬ ܒܩܪܚ ܓܢܗ ܗܩܝܐ ܩܕ ܡܘ ܥܒܕܐ ܝܠܗ ܠܐܟܐ. ܡܘ ܥܒܕܐ ܝܠܗ ܝܐܣܝ؟ ܐܢܬ ܓܢܟܝ ܓܘ ܕܐܗܐ ܡܕܪܫܬܐ ܗܩܝ ܡܘܕܝ ܡܕܪܫܬܐ ܝܠܗ. ܐܗܐ ܝܠܗ ܡܕܪܫܬܐ ܕܡܠܟܘܬܐ، ܒܝܬܐ ܕܝܣܘܪ̈ܐ ܙܥܘܪ̈ܐ، ܥܠ ܚܫܬܐ ܕܡܕܪܫܬܐ ܠܐܟܐ. ܒܐܬܝܐ 52 ܝܣܘܪ̈ܐ ܟܠܢ، ܐܗܐ ܠܐ ܝܠܗ ܒܝܬܐ ܕܡܪܕܘܬܐ ܕܡܬܐ ܕܐܪܙܢܝ، ܒܝܬ ܡܪܕܘܬܐ ܠܝܬܠܢ، ܐܝܢܐ ܐܘܡܬܢ ܪܒܐ ܒܟܝܕܐ ܝܠܗ، ܒܥܝܚ ܠܐ ܬܠܩܚ ܡܪܕܘܬܐ ܕܐܬܘܪܝܐ، ܡܪܕܘܬܐ ܕܐܒܗ̈ܢ ܕܝܗ ܝܠܗ، ܐܘ ܣܦܪܝܘܬܐ ܕܝܗ ܝܠܗ، ܒܥܝܚ ܐܢܝ ܠܐ ܬܠܩܝ ܦܝܫܝ، ܩܕ ܟܠܗ ܬܒܝܠ، ܝܘܒܠ ܬܠܩܐ ܟܠܗ ܬܒܝܠ ܝܢܐ ܐܬܘܪܝܐ ܝܘܠܦܢܐ، ܡܪܕܘܬܐ، ܘܗܕܟܐ ܫܪܒܝ ܠܗ ܫܘܠܢ̈ܐ. ܐܝܢܐ ܐܝ ܝܠܗ ܡܦܫܡܢܬܐ ܩܕ ܠܝܬܠܢ ܒܝܬܐ ܕܡܪܕܘܬܐ، ܐܝܢܐ ܐܚܢܢ ܒܬ ܚܡܚ ܒܝܬܐ ܠܐܬܘܪ ܒܬ ܗܘܝܐ ܐܒܕ ܐܒܕܝܢ. ܐܡܝܢ. ܒܣܝܡܬܐ ܪܒܐ. ܪܒܝ ܣܘܣܢܐ، ܐܚܢܢ ܚܙܐ ܠܢ ܪܒܐ ܝܠ̈ܐ ܙܥܘܪ̈ܐ ܙܐ ܐܝܬ ܗܘܐ ܠܐܟܐ. ܡܕܡܘܚܐ ܝܬܘܢ ܒܬ ܡܚܝ ܝܢܐ ܣܩܠܢ ܠܥܠ، ܐܕܝܘܡ ܚܕܒܫܒܐ ܝܠܗ، ܟܠ ܓܘ ܒܬܘ̈ܬܐ ܝܢܐ، ܝܘܡܐ ܕܡܢܝܚ. ܐܕܝܘܡ ܫܒܬܐ ܘܚܕܒܫܒܐ ܠܐ ܝܠܗ ܡܢܝܚ. ܐܝܢܐ ܐܢ ܝܘܡܢ̈ܐ ܐܚܪ̈ܢܐ ܒܬ ܦܠܚܚ ܠܐܟܐ، ܡܠܘܦܚ، ܡܕܡܘܚܚ، ܡܐܟܘܠܚ، ܚܪܬܐ ܒܥܝܢܐ ܐܫܬܐ ܫܢ̈ܐ ܫܕܪܚ ܠܡܕܪܣܐ. ܝܥܢܝ ܟܠܗ ܐܢܝ ܚܘܟܡܐ ܕܐܪܡܢܝܐ ܥܒܕܐ ܝܠܗ؟ ܝܢ ܐܒܗ̈ܐ ܗܝܘܪܐ ܝܢܐ؟ ܐܒܗ̈ܐ ܪܒܐ ܚܕܟܐ ܗܝܘܪܐ ܝܢܐ، ܐܝܢܐ ܚܘܟܡܐ ܝܗܒܢ ܠܗ، ܥܠ ܗܕܐ ܬܓܒܪܢܐ ܕܡܬܐ ܕܐܪܙܢܝ، ܚܘܬ اختيار ܕܐܢܝ ܝܗܒܐ ܝܢܐ، ܐܢܝ ܕܐ ܟܝܪܐ ܝܢܐ. ܗܝ. ܗܕܟܐ. ܐܢܝ ܟܡܐ ܫܢ̈ܐ ܐܚܬܘܢ ܠܐܟܐ ܦܘܠܚܢܐ ܝܬܘܢ، ܐܗܐ ܫܘܠܐ ܥܒܕܐ ܝܬܘܢ؟ ܐܗܐ ܫܘܠܐ، ܒܝܬܐ ܗܘܝܠܗ ܒܢܝܐ ܒܘܫ ܫܢܬܐ ܕ60، ܐܝܢܐ ܥܕܢܐ ܫܢܬܐ ܕ90 ܗܘܝܠܗ ܦܠܫܐ ܕܩܪܒܐܓ ܘܐܪܡܢܝܐ ܘܐܢܝ ܫܘܠܢ̈ܐ ܠܐ ܗܘܝܠܗܘܢ 20 ܫܢ̈ܐ، ܡܢ ܒܬܪ 20 ܫܢ̈ܐ ܐܚܪܝܐ ܐܚܢܢ، ܡܠܟܘܬܐ ܕܐܪܡܢܝܐ ܘܬܓܒܪܢܐ ܕܡܬܐ ܕܐܪܙܢܝ، ܐܗܐ ܫܘܠܐ ܡܘܪܝܙ ܠܗܘܢ ܩܐ ܒܘܬ ܝܠ̈ܐ ܙܥܘܪ̈ܐ ܕܝܢ، ܩܐ ܒܘܬ ܕܚܝܢܐ ܓܘ ܕܐܗܐ ܡܬܐ. ܟܡܐ ܝܠ̈ܐ ܙܥܘܪ̈ܐ، ܐܠܗ ܠܘܝܕܐ، ܝܠ̈ܐ ܙܥܘܪ̈ܐ ܘܓܘܪ̈ܐ ܩܕ ܒܐܬܝܐ ܝܢܐ ܠܐܟܐ ܝܘܡܐܝܬ؟ 52 ܝܣܘܪ̈ܐ. 52. 52. ܒܘܫ ܙܘܕܐ ܐܝܬܢ، ܐܝܢܐ ܗܠܐ ܠܐ ܝܢܐ ܠܐܟܐ ܡܢܬܝܐ ܩܕ ܒܘܫ ܙܘܕܐ ܪܒܐ ܝܣܘܪ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܒܪܐ ܒܬܪ ܩܕܡܝܐ. ܚܕ، ܬܪܝ، ܚܫܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܡܘܕܝ ܚܫܒܘܢܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܕܝܡܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܬܐ، ܠܐ ܦܫܡܐ. ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܒܫܘܦܐ. ܐܡܪ ܠܥܐܕܐ. ܕܘܙ ܚܘܫܘܢ. Relevé. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܪܫܘܟ ܪܡܐ. Руки назад на каблуках. ܫܠܡܐ ܥܠܘܟ. ܫܠܡܐ ܥܠܘܟܘܢ. ܚܕܟܐ ܩܘܝܐ ܗܡܙܡ. ܫܠܡܐ ܥܠܘܟܘܢ. ܫܡܟܝ ܡܘܕܝ ܝܠܗ؟ ܫܡܝ ܝܠܗ ܢܝܪܐ. ܟܡܐ ܥܕܢܐ ܠܐܟܐ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܡܠܘܦܐ ܝܬܘܢ؟ ܐܢܐ ܝܘܢ ܬܪܝ ܫܢ̈ܐ ܡܠܘܦܐ ܩܐ ܝܣܘܪ. ܐܢܐ ܓܢܝ ܐܬܝܬܢ ܥܠ ܪܩܕܐ، 10 ܫܢ̈ܐ، ܝܠܦܬܢ ܪܒܐ ܨܦܝܝ ܪܩܕܬܢ، ܩܝ ܡܘܠܦܢ ܪܒܐ ܨܦܝܝ، ܐܕܝܐ ܕܪ ܐܢܐ ܡܠܘܦܐ. ܐܢܬ ܙܐ ܡܠܘܦܐ ܝܘܬ. ܐܗܐ ܒܪܬܐ ܐܚܪܬܐ ܩܕ ܡܠܘܦܐ ܝܠܗ ܐܕܝܐ ܬܡܐ، ܫܡܗ ܡܘܕܝ ܝܠܗ؟ ܫܡܗ ܝܠܗ ܠܝܢܐ. ܐܝܕܐ ܝܠܗ ܡܠܘܦܐ. ܐܢܬ ܫܡܟܝ ܡܘܕܝ ܝܠܗ؟ ܠܝܢܐ. ܠܝܢܐ، ܡܘ ܥܒܕܬ ܠܐܟܐ؟ ܡܠܘܦܢ ܕܝܣܘ ܪܩܕܐ. ܐܝ، ܡܠܘܦܐ ܕܪܩܕܐ. ܟܡܐ ܝܠ̈ܐ ܒܢܬ̈ܐ ܐܝܬ ܠܐܟܐ؟ 10 ܒܢܬ̈ܐ، ܝܠܕܐ 12، ܓܘ 16 ܫܢ̈ܐ. ܗܐ. ܐܕܝܐ ܠܐܟܐ ܝܢܐ، ܐܝܢܐ ܟܠ ܥܠܠ ܥܒܝܕܐ ܩܕ ܡܠܘܦܐ ܝܬܘܢ ܟܡܐ ܝܠ̈ܐ ܒܢܬ̈ܐ ܝܢܐ؟ 35. ܟܠ ܩܕ ܡܠܘܦܐ ܝܬܘܢ 35 ܝܢܐ. ܗܐ. ܐܢܬ ܥܡ ܚܒܪܬܟܝ ܡܠܘܦܐ ܝܬܘܢ، ܐܚܬܘܢ ܬܪܝ، ܗܐ. ܐܕܝܐ ܚܕ ܗܩܝ ܚܙܚ، ܡܘܕܝ ܪܩܕܐ ܡܠܘܦܐ ܝܬܘܢ، ܟܡܐ ܪܩܕܐ ܒܝܕܥܝܐ ܝܢܐ؟ ܐܚܢܢ ܐܝܬܠܢ ܪܩܕܐ ܕܒܢܬ̈ܐ. ܗܐ. ܩܕ ܒܢܬ̈ܐ ܒܪܩܕܐ ܝܢܐ، ܒܙܡܪܐ ܝܢܐ، ܐܝ ܝܠܗ ܠܘܪܐ. ܗܐ. ܐܝܬܠܢ ܣܘܠܝܣܬܟܐ. ܗܐ. ܐܝܬܠܢ ܒܪܩܕܐ ܕܠܘܠܘ، ܪܩܕܐ ܕܒܢܬ̈ܐ. ܗܐ. ܐܝܬܠܢ ܚܕ ܣܘܠܝܣܬܟܐ. ܐܝܬܠܢ ܪܒܐ ܪܩܕܐ. ܗܐ. 16 ܓܪܘܦܐ ܟܠ ܪܩܕܐ ܒܝܕܥܝܐ ܝܠܗ، ܐܝܢܐ ܡܠܬܫܐ ܓܪܘܦܐ ܡܠܘܦܐ. ܗܐ، ܗܐ. ܣܘܪܬܐ ܓܪܘܦܐ ܡܠܘܦܐ. ܗܐ، ܡܠܘܦܐ ܝܬܘܢ. ܗܠ ܐܕܝܐ، ܝܥܢܝ، ܒܢܬ̈ܐ ܝܠ̈ܐ ܓܘܪ̈ܐ، ܗܐ. ܡܢ ܕܐܢܝ ܙܥܘܪ̈ܐ، ܟܡܐ ܪܩܕܐ ܒܝܕܥܝܐ ܝܬܘܢ؟ ܚܡܫܐ ܝܢܐ، 10 ܝܢܐ؟ ܟܡܐ ܐܚܢܢ ܡܢ 20 ܪܒܐ. ܡܢ 20 ܪܒܐ. ܗܐ. ܟܠ ܪܩܕܐ ܕܐܬܘܪܝܐ ܝܢܐ. ܗܐ. ܗܐ. ܐܝܢܐ ܡܠܬܫܐ ܓܪܘܦܐ ܬܠܬܐ ܪܩܕܐ. ܗܐ. ܐܢܝ ܝܠ̈ܐ ܙܥܘܪ̈ܐ. ܗܐ. ܐܚܬܘܢ ܬܪܘܝܟܘܢ ܡܘܕܝ ܝܠܗ ܫܘܠܐ ܥܒܕܘܬܘܢ؟ ܗܐ. ܐܢܬ ܡܢ ܚܒܪܬܟܝ. ܗܐ. ܗܐ. ܐܚܢܢ ܡܢ ܚܒܪܬܝ ܡܢ ܕܪܐ. ܗܐ، ܡܢ ܝܡܝ. ܡܪܝܬܐ. ܐܠܘܢܐ، ܐܠܘܢܐ ܬܐ. ܐܠܘܢܐ ܬܐ. ܝܠܐ. ܬܐ، ܩܪܝܢܐ ܬܐ. ܡܪܝܐ. ܐܬܝ، ܝܥܢܝ. ܢܘ. ܐܢܐ ܒܥܝܢ ܪܒܝ. ܐܚܬܘܢ ܬܘܢ ܒܢܬ̈ܐ، ܪܒܝ. ܬܘ ܟܬܒܐ ܫܩܠ. Подошла следующий, и должен проходить вперёд. То есть, когда видите, что ты пошла вперёд, ты должна идти назад. Вот видите, вы начинаете, сюда поворачиваетесь. Обязательно кладёте руку на ухо и ставите голову каждая голова, чтобы она посмотрела сюда. Ага. Расстояние, чтобы было одинаковое, это от каждого, чтобы вот так не было, вот, и вот так не было. Должно быть вот это расстояние локтя. Вот так. Танцуете так, смотрите в голову. Поворачивайтесь, руку опускаете. Вот здесь должно быть обязательно сильное прижатие, чтобы держать голову, плечи. Последний. Руку держит обязательно вот здесь. У вас рука всё время, вот у всех вот так. Это русская полька. Наша ассирийская вот так. Верно? Вот так вот. Ещё. Когда идёте на угол, Люд, иди сюда немножко. Идёшь на, ты попадаешь на угол. Ты не делаешь шаги. Ты делаешь шаг назад. А это идёт вперёд, потому что ты даёшь дорогу, чтобы не было вот здесь столкновения вашего. Пошла на угол, вот пошли сейчас. ܟܘܟܪ̈ܝ، ܫܚܪ̈ܝ, это всё. Кто попадает на угол, он делает все элементы на месте. Понятно? Вот даже